ଆଗକୁ ଜ୍ଞାନୀ ଲୋକକୁ ସୁଜ୍ଞାନୀ ନ ରୁଚେ, ମୂର୍ଖକୁ ନ ରୁଚେ ବେଦ, ବିଟପୀ ସ୍ତ୍ରୀକୁ ଗୋପତି ନ ରୁଚଇ। ଆଗୋ ରମ୍ଭା କି ଜାଣେ କୁଲର ସ୍ୱାଦ, ସମ୍ଭାଳ ପ୍ରହାର କରୁଛି କାଣ୍ଡ। ଦେହେ ତୋର ବାଜିଲେ ହେବ ଖଣ୍ଡ ଖଣ୍ଡ ଗୋ, ଛିଡ଼ି ଯିବ ଗଣ୍ଡି ମୁଣ୍ଡ। ଆଗୋ ଏବେ ତୁ ହୋଇବୁ ରୁଣ୍ଡ। ଆଗୋ ନ ଜାଣି ମୋ ସଙ୍ଗେ ଗୋ କରୁଅଛୁ ବାଦ। ପୁଟକି ନନି ସିଗେ ନାଖି ଢମା ନାଖି, ତୁ ତ ଅଛୁ ନାଟ। ବେଲେ ମତେ ତୁମେ ମାରବା ପିଟବା ଲାଗି ଇଟା ଡାକିଛ ବଲ? ମାରବା। ହେଥିର୍ ଲାଗି ମୋର୍ ଛୁଆ ପିଲା ମୁନୁଷକେ ଛାଡ଼ି କରି ଆଇନି ଗୋ ବୁଆ। ସେଥିର୍ ଲାଗି ଭାଗବତରେ ଜଗନ୍ନାଥ ଦାସ ଗୁଟେ ପଦ କହିଲେ ସଖା। କ୍ୟା ବୋଲେ କହିଲେ? ଆପଣା ହସ୍ତେ ଜିହ୍ବା ଛେଦି, କେହୁ ବା କରିବ ପ୍ରତିବାଦୀ। ନିଜେ ଟଇଆ କୁଢ଼ାରୀରେ ଧରିଥିବ ଧନ, ଆଉ ନିଜର ଗୋଡ଼କେ ନିଜେ ଟଇଆ ଥି କୁଟି ହେବ ଯେ ଦୋଷଟା କାହାର? ନିଜେ ଟଇଆ ଧରିଛ, ନିଜର ଗୋଡ଼କେ ନିଜେ ଯଦି କୁଟି ହେବ ବୋଲେ ଦୋଷଟା କାହାର ସଖା? ଆପଣା ହସ୍ତେ ଜିହ୍ବା ଛେଦି, କେହୁ ବା କରିବ ପ୍ରତିବାଦୀ। ଆଗୋ ପିଲା, ଆଗୋ ଛେଲି ଲଢ଼ନ୍ତି ବେନି ଗୁଡ଼େ ଛିଡ଼ା, ପ୍ରଭାତରୁ ଯେନେ ମେଘ ଘାବରା। ଆଗୋ ଛେଲି ଲଢ଼ନ୍ତି ବେନି ଗୁଡ଼େ ଛିଡ଼ା, ପ୍ରଭାତରୁ ଯେନେ ମେଘ ଘାବରା। ଆଗୋ ଗରଜିଲା ବାଘ ନ ଧରେ ଗାବ, ଅଙ୍ଗାର ହେଲେ କି ହୋଇବ ଧୁବରେ ଧୁବା, କି ହେବ ବ୍ରାହ୍ମଣ। ଇତର କାନ୍ଦେ ନ ବଗୁଣ ପଇତା ଥିଲେ କି। ଇ ତୁଇ କେହ୍ନେ ପଢ଼ୁ ପୁରାଣରେ ଲମ୍ପଟ, ତୁଇ କେହ୍ନେ ପଢ଼ୁ ପୁରାଣ। ମାଏ ପରେ ଲମ୍ପଟିଆ, ହେଣ୍ଡା ହେରକେଟିଆ ହିଟଲିଆ, ମଝା ରାତି ମେହେଜି ଟୁକେଲକେ ଡାକି କରି ଦୁନିଆର କଥା କହୁଛୁ। ଏନ୍ତା କଥା ଥି ମୁଇଁ ଆର୍ ଯାଏସି ଗୋ? ନାଇଁ ଗୋ। ମୁଇଁ ଯିମି ବୋଲି ଭାବିନି ଥିଲି, ଇହାଦେ ଛାଡ଼ି ଦିଅ ସେ କଥା। ସଖା ହୋ। ଏ, ମତେ ସୁଖା ନାଇଁ ବଲବ। କାଁ ହେଲା ଜି? ଇ ତମେ ଭଗବାନ ସୁଖା ବଲି ବଲି ମୁଇଁ କେତେ ସୁଖି ଗଲି ନା, ମୋର ମା ଆଜ୍ କହୁତେ, ମୋର ପିଲା ଠାଟ ବାରି ସୁଖି ଯାଉଛେ, ତମର ଇ ସୁଟଣ ଲାଗି ଲାଗି ମୁଇଁ ସୁଖି ଯାଉଛେ। ମୋକେ କେତେ ଦିନ ଭୁସ୍କା ବଲି ଦେଖ। ଭୁସ୍କା? ଯେ ଭୁସ୍କା ବଲତେ ବଲତେ ଇଆଡ଼େ ଭୁସ୍କା ହେଇଗଲେ। ଆଗୋ ଡୁଆ କି ଜାଣିବ ତୁନର ସୁଆଦ, ଚଟୁ ବାଢ଼ୁଅଛି ଭାତ। ଖପର ଘରରେ ବିଲେଇ ଯାଉଛେ, ମୂଷା ମାରୁଅଛେ ଲାତ। ହେ ଦେଖ ମୂଷା ମାରୁଅଛେ ଲାତ। ମୋର୍ ମା ଭଉଣୀମାନେ, 365 ଦିନ ଡୁଆକେ ହନଲେ ହନଲେ ରାନ୍ଧଲେ ହେଲେ, ହେ ଡୁଆ କେଭେ ନୁନ୍ କେତେ ଲାଗିଛେ ଜାନି ପାରବା? ବେଲେ ନୁନ୍ ତେଲର କଥା ନି ଜାନେ ବୋଲୁଛ। ଚଟୁରି ସୁନା ବାଢ଼ସନ୍ ଭାତ, ଖପର ଘରେ ପରେ ବିଲେଇ ଗଲେ ପରେ ମୂଷା ପରେ ମାରବା। ଆଗୋ ବାବୁ, କେତେ ମଲ ମଲ ହେସୁ ରେ କରଡ଼ି, ଦିନେ ହେବୁ ବାଉଁଶ। କେତେ ମଲ ମଲ ହେସୁ ରେ କରଡ଼ି, ଦିନେ ହେବୁ ବାଉଁଶ। ଦିନେ ହେଇଯିବୁ ଟୁପୁଲି ଚାଙ୍ଗୁରି, ଦିନେ ହେଇଯିବୁ ଗୋ ଟୁପୁଲି ଚାଙ୍ଗୁରି, ଦିନେ ହେବୁ ବାଉଁଶ ରେ ବାଉଁଶ, କେତେ ମଲ ମଲ ହେସ। ଆଗୋ ବାବୁ, ବଉଁଶ ଗଛ ଦେଖିଛ? ସେ ବଉଁଶ ଗଛ ଏନ୍ତା ନି ମଲମଲ। ବଉଁଶ ଗଛ ଯେତେବେଲେ ମାଟି ଭିତରୁ କଡି ଗଜା ବାହାରିସି, ଦେଖବାର୍ ଲାଗି କେତେ ସୁନ୍ଦର ୱେନ୍ ଲାଗୁଥିସି। ଦେଖବାର୍ ଲାଗି ସୁନ୍ଦର ଦିଶସି, ହେଲେ ତାର ଗୁଟେ ଖରାପ ଗୁଣ ଅଛେ। ଆଲମାଲ ଯଦି ସେ କଡି ଗଜା ନେ ଛିଆ ବେଲେ ଖୁଜେ ପାତଲି ହେଇ ମରିଯିବ। ମରିଯିବ। ସେ କଡି ଗଜା ଯେତେବେଲେ ବାଉଁଶ ଗଛ ହେବା, ବଡ଼ ହେବା, ଡାଲ ପତର ପାହଲିବା, ତାର ସୁକେ ଏନ୍ତା ଖରା ଦିନେ ସୁଲସୁଲିଆ ପବନ ହେଲେ ହଲି ଦଉଥିବା, ମତେ ଦେଖ କାହିଁ ୱେନ୍ ଦିଶୁଛେ ବଲବା। ହେଲେ ତାହାକେ ଜଣା ନାଇନ ସେ ବଉଁଶ ଗଛକେ। ଦିନେ ମହାରାଜା ଆଏବା, ତାହାକେ ବୁନ୍ଧୁ କାଟିକରି ନେବା, ଚାଁଛି ଦେବା, ଡଲା, ଟୁପା, ଛେଟନା, ବେଟନା କରି ଦୁନିଆର ଜିନିଷ ଟୁପଲି ଚାହିଁରି କରି ବନାବା। ଟୁପଲି ଚାହିଁରି। ଆର୍ ସେ ଚାଁଛି ଦେବାର ଯେନ୍ ଗଦେ ନି ଥିବା କେଁ, ହେଟା ପକେଇ ନି ଦିଏ, ଶୀତ ମାସେ ସେଟାକେ ମାଚିସ୍ ମାରି କରି ପୁଡ଼ାସି। ତୁମର ହେ କୁରକୁଟିଆ ବାଲକେ ପୁଡ଼େଇ ଦେମି ମାଚିସ୍ ମାରି କରି। ତୁମେ ଲାଗବ ବେଲେ ମୋର୍ ସାଙ୍ଗେ ବନେଇ କରି ଲାଗବ। ତୁମେ ମତେ ନି ଚିହ୍ନବାର୍। ମାଛ ମରା ଥପା, ମୁଇଁ ସାଇ ମରା ଅଗଲିଲା ଦପା। ଏ ଅଗଲିଲା ଦପା। ଯଦି ବି ହେତ୍କି ନାଇଁ ହେବା ବେଲେ ବଉଁଶ ଗଛ ଜାଦା ଫୁଟାନି ନାଇଁ ଦେଖାବ। ନାଇଁ ଦେଖାବ। ଯେନ୍ ଦିନେ ଫଲ ଫଲଲା ଆର୍ ପର ବଛରେ ଡାଙ୍ଗ ଛାଁ। ଛାଁ ଠିକ୍ ରେ ଯିବ ବଲ। ହେନ୍ତା ବଲ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣରେ ସହି। ଆଗୋ ଲଲିତା ଦୂତୀକୁ ଡାକିଛି ମୁହିଁ। ଆଜ ସୋମବାର ଦିନ ଲୋ ଦୂତୀ। କାର୍ତ୍ତିକ ଶୁକ୍ଳ ପ୍ରତିପଦ ତିଥି। ଆଗୋ ସ୍ୱାତୀ ନକ୍ଷତ୍ର ଟିପୁଣ। ଦୂତୀଙ୍କୁ ମୁଁ ସଖୀ ଗୋ ମାନ୍ୟ କରୁଅଛି। ସଖୀ ବୋଇଲେ କାକି କେଁ ଗୋ? କେ ଜାନିବ? ଧନ ଗୋ, ମୁଇଁ ଯେନ୍ ଦୂତୀକେ ଡାକିଛେଁ, ତାଙ୍କର୍ ନାଁ ହେଲା ଲଲିତା। ସେ ଦିନ ଥିଲା ସୋମବାର ଦିନ, ସ୍ୱାତୀ ନକ୍ଷତ୍ର ଲାଗିଥିଲା। ଥିଲା। ଆଉ ଦୂତୀକେ ସଖୀ ବୋଲି ମାନ୍ୟ କରସି ବୋଇଲେ କାଁ ବୋଲସି ଜାନିଛ? କାଁ ବୋଲସ? ସଖୀ ବୋଇଲେ କାକି ଗୋ। ତୁମେ କାକି ବୋଲସ? ହଏ, କାକି, କାକି। ତୁମେ ସବୁ କଥା କହ, ମୁଇଁ ତୋର ବୁଆର ମେହେଜି ବିହେମି ଆର୍ ତୋର ମେହେଜି ବିହେମି ଗାଡ଼ସୁଆ। ଆର୍ ଦୁଇଟା ଛୁଆ ପାଇଛେ ଯେ ତୋର ବୁଆର ଆଡୁ ପାଇନି କି ତୋର ଆଡୁ ପାଇନି। ଇ ତତେ ବାନ୍ଧବୀ କହୁଛି ଦୂତୀକେ ଲୋ, ତୋଠାରେ ବିଶ୍ୱାସ ଅଛି। ଆଗୋ ଲଲିତା ସଙ୍ଗରେ ଭାବ ରହିଛି, ତ୍ରେତୟା ଯୁଗେ ମୁଁ ବର ଦେଇଛି। ଦେଇଛି। ମୋ ଅଷ୍ଟ ସଖୀ ନାମ ଏବେ ଶୁଣ। ରାଧିକା ଦୂତିକା ଲଲିତା ପୁଣ ଗୋ, ବିଶାଖା କମଲା ପାଞ୍ଚ। ପାଞ୍ଚ। ଆଗୋ ଲବଙ୍ଗ ଯେ ଚିତ୍ରା ବୃନ୍ଦା ସହିତରେ, ଲବଙ୍ଗ ଯେ ଚିତ୍ରା ଗୋ ବୃନ୍ଦା ସହିତରେ। ଏ ଅଷ୍ଟ ସଖୀ ପ୍ରମାଣ ଦୂତୀକେ ଲୋ, କହେ ବିବିସରହୀନ। ସଜନୀ ଗୋ। କହ ଗୋ ବାବୁ। ବୁଝିଲ ତ? ହଁ, ହଁ। ଯେ ଗୁଟେ କଥା ଗୋ। ହଁ, ହଁ। ସଖା, ସେମାନେ ଯଦି ଆମକେ ଚିହ୍ନି ନି ପାରୁଛନ୍, ଆମେ କେନ୍ତା କରି ଚିହ୍ନମା ସଖା? ହଁ। ଆଗୋ ବଳବନ୍ତ ଠାରେ ବଳବନ୍ତ ସିହ୍ନା, ପ୍ରକାଶ ସେହି ଯୁଦ୍ଧ କର୍ମ। ଆଗୋ ବଳହୀନ ଠାରେ ବଳ ଦେଖାଇବା ନୁହଇ କ୍ଷତ୍ରିଙ୍କ ଧର୍ମ। ଗୁଟେ ଜୁଆନ ପିଲା ସାଙ୍ଗେ ବୁଢ଼ା ଲୋକ ଗୁଟକେ ମାର୍ ଲଗାବ। ହଁ। ଗୁଟେ ଧାଙ୍ଗରୀ ଲୋକର ସାଙ୍ଗେ ବୁଢ଼ୀ ଗୁଟକେ ମାର୍ ଲଗାବ। ଇଟା ଗୁଟେ ଯୁଦ୍ଧର ନିୟମ ହେଲା ସଖା? ନାଇଁ, ନାଇଁ। ଯୋଦ୍ଧାକୁ ଯୋଦ୍ଧା ଯେଣେ ପଡ଼ି, ତା ଯୋଦ୍ଧା ପଣ ଯାଏ ଛାଡ଼ି। ଛାଡ଼ି। ବୁଢ଼ୀ ଲୋକର ତ ହାଡ଼େ ବଲ୍ ନି ଗୋ। ହଁ। ମୋର୍ ସାଙ୍ଗେ ଲାଗି ଦେଖ, ଗାଡ଼ସୁଆ କେତେ ଦେମି ଯେ ଦେଖ। ଦେଖ ତା। ଚେପେଇ ଦେମି ଉପରେ ଯେ ପେଁ ପେଁ କରବୁ, ସୋର୍ ନି ପାବାର। ହଁ। କହେମା ସଖା? କହିଦେ, କହିଦେ। ଆଗୋ କେଉଁ ଦୂତୀ ନାମ କହ ବୁଝାଇ, ସତ୍ୟ ତ୍ରେତୟାକୁ ଦେବୁ ମିଶାଇ। ପିତା ମାତାଙ୍କ ନାମ ଲାଗିଥିବ। ଇ ଦ୍ୱାପର କଲିର ଭାବାର୍ଥ ଦେବ ଗୋ ଶୁଣିବେ ସଭାର ଜନ। ଆଗୋ ବିବିସର ବୋଲେ ଉତ୍ତର ନ ଦେଲେ, ଆଗୋ ବିବିସର ବୋଲେ ଉତ୍ତର ନ ଦେଲେ, ଇ ପଲାଇ ଯିବୁ ବାହନ ଦୂତୀକେ ଲୋ, କହ ଚାରି ଯୁଗ ଜନ୍ମ। ବାବୁ ଗୋ। ସତ୍ୟ ଯୁଗେ କାଣା ଥିଲ, ତ୍ରେତୟାରେ କାଣା ହେଲ? ସତ୍ୟ ଯୁଗେ ବଲଦ ଥିଲ। ହଁ। ତ୍ରେତୟା ଯୁଗେ କାଣା ହେଲ? ଘୋଡ଼ା ହେଇଥିଲ। ଘୋଡ଼ା। ଲାଷ୍ଟ ନାଇଁ କଲି ଯୁଗେ କୁକୁରା ହେଇଛନ୍। ବଏଲର। ବଏଲର ହେଇଛେ। ବୁଲୁଛେ। ବଏଲର। ଆଉ ତ୍ରେତୟାରେ କାଣା ହେଲ? ପୁଣି ଦ୍ୱାପର ଯୁଗରେ କାଣା ହେଲ? ଆଉ କଲି ଯୁଗରେ କାଣା ହେଇଛ? ତୁମର ଚାରି ଯୁଗର କଥା ଟିକେ କହ। ମାମୁ ଗୋ, ସେଥିର୍ ଲାଗି ଚାଣକ୍ୟ କବି ପଦଟେ ଲେଖିଛନ୍। ତସ୍କରସ୍ୟ କୁତୋ ଧର୍ମ, ଦୁର୍ଜନସ୍ୟ କୁତୋ କ୍ଷମା, ବେଶ୍ୟାନାଞ୍ଚ କୁତୋ ସ୍ନେହ, ସତ୍ୟାଞ୍ଚ କାମିନଃ। ତସ୍କର ମାନେ ଗୁଟେ ଚୋର। ଚୋର। ଚୋର ସାଙ୍ଗେ କେବେ ଦୟା ଧର୍ମ ନାଇଁ ଥାଏ। ନାଇଁ, ନାଇଁ। ଇଟା ତ ଚୋର ପିଲା ଏ। ସେଥିର୍ ଲାଗି ତାହାକେ ଦୟା ଧର୍ମ ନାଇଁ, ବୁଢ଼ା ବୁଢ଼ୀ ଲୋକକେ ଡାକିଛେଁ। ଇ 500 ଗୋଟେ ଛାଣି ଦେଇଥିସି ଆରୁ 250 ନେସି ବଲବା ଚୋର। ହେନ୍ତା ପିଲା ଗୋ ଇଟା। ଇଟା ବଡ଼ା ତୁମେ ନି ଜାନ ଇ ପିଲାର କଥା। ସେଥିର୍ ଲାଗି ଗୋ ମାମୁ। ତସ୍କରସ୍ୟ କୁତୋ ଧର୍ମ, ଦୁର୍ଜନସ୍ୟ କୁତୋ କ୍ଷମା। ହଁ। ତସ୍କର ମାନେ ହେଲା ଗୁଟେ ଚୋର। ଚୋର। ଚୋରର ଫାରେ କେବେ ଦୟା ଧର୍ମ ନି ଥି। ନି ଥି। ଦୁର୍ଜନ ମାନେ ହେଲା ଗୁଟେ ଦୁଷ୍ଟ ଲୋକ। ହଁ। ପିଲା ତ ହେନ୍ତା ବି ଛୁଆ ଦିନୁ ଦୁଷ୍ଟ ଲୋକ। ଏ ବୁଆ, କେତେ ମା, ଦିନେ ଆମେ ଗାଧୁଥିଲୁ ମକର ମକର ସବୁ ସେ ତାକର ରାଧା ମାଇ ସାଙ୍ଗେ ମିଶିକରି ଆମର ଛିଡ଼ା ଫଟା ଯେନ୍ କାଲେ ବେଟି କରି ନେଇଥିଲା ଏଇ ପିଲା ବେଲେ ତୁମେ ବଲେ ଏଟା ବୋଲସ କେଁ? ତମେ କବରା ଚୋର। ନାଇଁ ସଖା। ଯଦି ବି ଚୋରଲ ସେଟା ପବନ ଉଡ଼ି ନେଇଥିଲା। ଯଦି ବି ଚୋରଲ ବୋଲେ ଲେଡିଜ ଲୋକଟା କିଆ ଚୋରଲ? ମକେ ଫୋନ କରିଛି ତ। ସେଥିର୍ ଲାଗି କହେସନ୍ ମାମୁ। କାଁ ବୋଇଲେ? ତସ୍କରସ୍ୟ କୁତୋ ଧର୍ମ, ଦୁର୍ଜନସ୍ୟ କୁତୋ କ୍ଷମା। ଦୁଷ୍ଟ ଲୋକର ପାଖେ କେବେ କ୍ଷମା ଗୁଣ ନି ଥାଏ। ବେଶ୍ୟାନାଞ୍ଚ କୁତୋ ସ୍ନେହ, ସତ୍ୟାଞ୍ଚ କାମିନଃ। ବେଶ୍ୟାନାଞ୍ଚ ମାନେ ଗୁଟେ ବେଶ୍ୟା ଲୋକର ସାଙ୍ଗେ ତୁମେ ଯେତେ ବି ଭାବ ବିଶ୍ୱାସ ରଖିଥ, ହେ ଛନେ ଘଡ଼େକର ଲାଗି, 5 ମିନିଟର ଲାଗି। ଇଟା ତ ବେସୁଆ ହରିଆ ଗୋ ମା। ମତେ ଡାକଲେ ବୃନ୍ଦାବନକେ, ମୋର୍ ସାଙ୍ଗେ ଭାବ ପିରତି କଲେ, ସେ କଥାକେ ମୁଇଁ ସୋର କଲି ଆର୍ ମତେ ଭେଲ ଡାକୁଛନ୍ କା, କିଛି କିଛି ବେଲ ହେବା କେ ବଏନି। ଆଇନି ଯେ ଆର୍ ଅଲଗା ଆଡ଼କେ ନମ୍ବର ଲଗେଇଛନ୍। ସଖା, ଆମର୍ ଦୁତିର କଥାକେ ମନ ପଡ଼ିକରି ମତେ ଛୁଆମାନଙ୍କର କଥା ଟିକେ ମନେ ପଡ଼ିଗଲା। ଛୁଆ ଅଛନ୍ ତାହେଲେ ଛୁଆମାନଙ୍କର କଥା ମନେ। ଯେହେତୁ ସ୍କୁଲ ବି ଦେଖନି ସଖା, ଟିକେ ମତେ ମନେ ପଡ଼ିଗଲା। ଇ କ୍ୟା କଥା? ଛୋଟ ଛୋଟ ଛୁଆମାନେ ଯେତେବେଲେ ସେନ୍ତା ସ୍କୁଲକେ ପାଠ ପଢ଼ି ଯାଉଥିଲି। ମଧ୍ୟାହ୍ନ ଭୋଜନ ଦଉଥିଲେ ଯେ କେନ୍? ନାଇଁ ସଖା, ଆଜ୍ଞାମାନେ ଗୋଟେ କାହାଣୀ ଶୁଣୁଥିଲେ। ଏ, କାହାଣୀ କଥା କିଏ ନାଇଁ ଜାନେ। ମାଷ୍ଟର ଆଜ୍ଞାମାନେ ଛୁଆମାନକେ କାହାଣୀ ଶୁଣୁଥିଲେ। ଇହାଦେ ମୁଇଁ କହି ଦୁଛେଁ। ଗୋଟେ ସହରେ ଥିଲେ ଯେ ବୁଢ଼ା ବୁଢ଼ୀ ଦୁଇଟା, ପିଠା ପୋଡ଼ା ହେଲେ ତିନିଟା, ଖାପେ ଖାପେ ଖେଲେ। ହେ କଥା। ହେନ୍ତା ନାଇଁ ସେ ସଖା, ସେ କାହାଣୀ ନାଁ ହେଲା ଇଟା ଇଂରାଜୀ ଶିକ୍ଷା। ବୁଢ଼ା ବୁଢ଼ୀ ଖେଲେ। ମାନେ The Lion versus Rabbit story. Yes, yes. English ବି କହେସନ୍ କହି ବାବୁ। ଗୁଟେ ସିଂହ ଆର୍ ଗୁଟେ ଠେକୁଆର କାହାଣୀ ଗୋ ଧନ, The Lion versus Rabbit story. କିପରି ଭାବରେ? କିପରି ଭାବରେ? ଇ ତ୍ରସାସୁର ସୀସା ଦିନେ ଗଲା ପାଣି ଖାଇ, ଗଲା ପାଣି ଖାଇ କି ହୋ, ଗଲା ପାଣି ଖାଇ। ଦେଖ ଦେଖ ବନ ରାଜା ସେଠାରେ ଅଛଇ, ସେଠାରେ ଅଛଇ କି ହୋ, ସେଠାରେ ଅଛଇ। ଇଟା ହେଲା ସାହିତ୍ୟିକ ଭାଷା। ସାହିତ୍ୟିକ ଭାଷା। ହଁ, ତ୍ରସା ମାନେ ହେଲା ଶୋଷ। ଶୋଷ। ସୀସା ମାନେ ହେଲା ଗୁଟେ ଠେକୁଆ। ଠେକୁଆ। ଅରଣ୍ୟ ମାନେ କହେସନ୍ ଜଙ୍ଗଲ। ଜଙ୍ଗଲ। ଆଉ ପୋଖରୀ ମାନେ ହେଲା ଗୁଟେ ବନ୍ଧ। ବନ୍ଧ। ତ ଗୁଟେ ଜଙ୍ଗଲ ଭିତରେ ଗୁଟେ ଠେକୁଆକେ ଶୋଷ ଲାଗଲା ଯେ ବନ୍ଧ ଗୁଟେ ଦେଖା ପାଇକରି ପାଏନ୍ ପିଇବା ଲାଗି ଯାଉଛେ ସେ। ଯାଉଛେ, ଯାଉଛେ। ହେଲେ ଠେକୁଆ ନାଇଁ ଜାନବା ସେନେ ବନର ରାଜା ସିଂହ ଅଛି। ସିଂହ ଯେତେବେଲେ ଦୁରିଆନୁ ଠେକୁଆକେ ଦେଖା ପାଇଲେ। ହଁ, ଦେଖିଦେଲା। ଆହା, ଏଡ଼େ ବଡ଼ ଛୋଟ ଜୀବଟେ ପାଏନ୍ ପିଇବା ଲାଗି ଆଉଛି। ଆଉଛେ, ଆଉଛେ, ଆଉଛେ। ଇ ଯଦି ମତେ ହଠାତ୍ ଦେଖିଦେବା, ପାଏନ୍ ଆର୍ କାଣା ପିଇବା? ଆପନେ ଆପ୍ ବେହୋସ୍ ହେଇକରି ହାର୍ଟ ଚୋକ୍ ହେଇକରି ମରିଯିବା। ଜୀବରେ ଦୟା ମରଣରେ। ହଁ, ବଡ଼ ଲୋକର ବଡ଼ ବିଚାର କିନି ଗୋ ଧନ। ହେଥିଲାଗି କାଣା କଲେ ରାଜା, ମୁଇଁ ଟିକେ ବର ଗଛ ତଲେ ଟିକେ ଲୁକି ଦେସି, ବିଚରା ପାଏନ୍ ପୁନା ଟିକେ ପିଓ ଆର୍ ହେଲେ ଯୋ। ଯୋ ବଏଲେ, ଆର୍ ବନ ରାଜା କାଣା କଲେ? କାଣା କଲେ? ଇ ଦେଖ ଦେଖ ବନ ରାଜା କେଡ଼େ ବୁଦ୍ଧିବନ୍ତ, ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ଲୁଚିଲା ତୁରିତ, ଲୁଚିଲା ତୁରିତ, କିହା ଲୁଚିଲା ତୁରିତ। ବନ ରାଜା ଯେତେବେଲେ ଚାଲବା ଲାଗି ଯାଉଛ, ଆପଣମାନେ ଦେଖିପାରୁଥିବେ ଜଙ୍ଗଲ ମାନଙ୍କରେ ଶୁଖା ପତର ରହେସି। ଶୁଖା ପତର ମାଡ଼ି ଦେଲେ ଖଡ଼ ଖାଡ଼ କଲେ ହେ ଶବ୍ଦ ଥି ଠେକୁଆ ଭାଗି ବି ଯିବା। ବୋ ପୁରା ପାଏନ୍ ପୁନା ଟିକେ ପିଇକରି ଯୋ ବଏଲେ, ଆର୍ କେନ୍ତା ବତରେ ଗଲେ ଧର ଗୋ। କେନ୍ତା ବତରେ? ଆହା ଦେଖ, ଦେଖ ବନ ରଜା କେଡ଼େ ବୁଦ୍ଧିବନ୍ତ, କେଡ଼େ ବୁଦ୍ଧିବନ୍ତ କି ହୋ, କେଡ଼େ ବୁଦ୍ଧିବନ୍ତ, ଧୀରେ ଧୀରେ ବୃକ୍ଷ ତଳେ ବସିଲା ତୁରିତ, ବସିଲା ତୁରିତ କି ହୋ, ବସିଲା ତୁରିତ। ବନ ରାଜା ସିଂହ ଯେତେବେଲେ ଯାଇକରି ବଡ଼ ବର ଗଛ ତଲେ ଲୁକି ଗଲା ସଖା, ଏନ୍ତା ଠେକୁଆ ଫୁଦୁକ ଫୁଦୁକ ଡେଗିକରି ଆଗକେ ଆସଲା। ଆସଲା। ସେ ପାଏନ୍ ବନ୍ଧ ପାଖକେ ପହଞ୍ଚିଛେ, ଆର୍ ପେଟେ ପାଏନ୍ ପିଇଲା ସଖା। ଓଏ, ହେ ଠେକୁଆର ପେଟେ ତ କଣା ଥିଲା ଯେ ପାଇପ୍ ଲଗାଲା ଆର୍ ପେଟେ ପାଇପ୍ ଘିଚଲା କେତେ। ହେନ୍ତା ନାଇଁ ସେ ସଖା, ତାଙ୍କର ଥୁତୁମା ଥି ଆମୁ ଆମୁ କରି ପିଇଲେ, ପେଟ୍ ପୁରତୁନ୍ ପିଇଲେ। ପେଟ୍ ପୁରତୁନ୍ ପିଇଲେ ବଲ୍। ତାର ମେଛା ଟିକେ ଟିକେ ତରାତି ଗୁଟେ ଗୁଟେ ପାଏନ୍ ବୁନ୍ଦା ଥିଲା, ଟିକେ ଫୁଚି ଫୁଚା ଟିକେ ହେଲା, ଟିକେ ଧୁନି ଧୁନା ଟିକେ ହେଲା, ତା ବାହାକେ ଟିକେ ପିଟି ପୁଟା ଟିକେ ହେଲା ସଖା। ପିଟି ପୁଟା ଟିକେ ହେଲା, ଆର୍ ଏନ୍ତା କରି ବରଗଛକେ ଦେଖିକରି କାଁ ବୋଲୁଛେ, ନି ରେ ସିଂହ, ମତେ ଦେଖିକରି ବରଗଛ ତଲେ ଲୁକୁଛୁ, ତତେ କେନ୍ ସିଂହ ବନାଲା, କେନ୍ ରାଜା ବନାଲା? ଇ ପାଣି ଖାଇ ଶୋଷା ଦେଖ ସିଂହକୁ ଝୁଙ୍କିଲା, ଆହା ସିଂହକୁ ଝୁଙ୍କିଲା। ମତେ ଦେଖି ବନ ରଜା ଡରି ପଲାଇଲା। ଆରେ ଡରି ପଲାଇଲା କି ହୋ, ଡରି ପଲାଇଲା, ଆହା ଡରି ପଲାଇଲା। ମତେ ଦେଖି ବନ ରାଜା ଲୁକି ପଲାଇଲା। ସିଂହ ମୁହଁ ଦେଖ ଭାବିକରି ନାଇଁ ଗା, ମୁଇଁ ଟିକେ ଲୁକେଇ ଦେସି, ଠେକୁଆ ପାଏନ୍ ପୁନା ଟିକେ ପିଇକରି ଯୋ ବଏଲା କି, ଉଲ୍ଟିଆ ଠେକୁଆ ପାଏନ୍ ପିଇକରି ସିଂହକେ କାଁ ବୋଲୁଛେ, ଏ ସିଂହ, ମତେ ଦେଖିକରି ବରଗଛ ତଲେ ଲୁକୁଛୁ ବୋଲୁଛେ। ଠେକୁଆ କାହିଁ, ସିଂହର କାହିଁ? ଇଟା ସିଂହ ଆର୍ ମୁଇଁ ଠେକୁଆ। ସିଂହର। ଠେକୁଆକେ ମତେ ଡାକିଛେ ଇଟା। ଆରେ ଠେକୁଆ, 5-10 ଟଙ୍କା କମାବାର ଯିବୁ ବୋଲିକରି ମତେ ଡାକିଛେ, ସେ ବେଲା ନେଇ। ହେନ୍ତା ନି ସେ ଗୋ ଧନ। ହେନ୍ତା ନି ସେ ଗୋ ଧନ। ବାବୁ, ଯେ ଗୁଟେ କଥା ଗୋ ପିଲା। ତମକୁ ଜାଣା ପଚରିଛୁଁ ସେଟା। ଆଗୋ ପିଲା। ହଁ, ହଁ। ଆରେ ବୁରଲଟି ନାଇଁ ହେବୁ କଟି, ଇ କରିଦେମି କୁଟକୁଟି। ମତେ କୁଟକୁଟି। କେତେଟା ଲୋକ ଆମେ କୁଟକୁଟି କରିନ। ଆଗୋ, ତୁମେ ତ ରିଚେ ଅଛ, ସୁରୁ ଅଛ, ଛୋଟ ଅଛ। ତୁମର ନୁଆର କେଡ଼େ କେଡ଼େଟା ମୁଇଁ ଖାଇ ଦେଇଛେଁ, ଗଲେଇ ଦେଇଛେଁ। ଗଲେଇ ଦେଲି ନ। ଆରେ ବୁରଲଟି ନାଇଁ ହେବୁ କଟି, ଇ କରିଦେମି କୁଟକୁଟି। ମତେ କୁଟକୁଟି। ଆଗ ଗୁରୁ ସେବିଥିଲେ ଜ୍ଞାନ ପାଇଥିଲେ, ସତେ ସାଇ ମରେନ୍ ସାଙ୍ଗେ ହେବୁ କଟି ରେ, ଆରେ ମୂର୍ଖ ଅଧମ। ସତେ ମୋର୍ ସାଙ୍ଗେ ହେବୁ କଟି ରେ, ଆରେ ମୂର୍ଖ ଅଧମ। ଏ ମିଛେ ମିଛେ ଏସୁ ଗୋ, ମିଛେ ମିଛେ ଏସୁ, ମିଛେ ମିଛେ ଏସୁ ଗୋ, ମିଛେ ମିଛେ ଏସୁ। ଏ ମିଛେ ମିଛେ ହେସୁ ହିନିମାନ ରେ, ଆରେ ମୂର୍ଖ ଅଧମ। ବାବୁ ଗୋ, ଜାନି ବିଚାରି କରି ମନ୍ ନାଇଁ ଲାଗବ। ମୁଇଁ ମୋର୍ ଦେଢ଼ ଶଶୁର ମନକେ ଯେ ନି ଛାଡ଼ବାର ଦେଇଛେ ମୋର୍ ଦିନେ ନି ଗୋ। ଦେଢ଼ ଶଶୁର ମନକେ ଦେଖିଲେ ଯେ ଜାଣି ନାଇଁ ଛାଡ଼େ ଖୁରେ ଦେସି। ଆଏ ତତେ କରିଦେମି କୁଟକୁଟି, ଆଏ ତତେ କରିଦେମି କୁଟକୁଟି ଗୋ ଗୋପାଲ। ମତେ ଏକଲା ଆଇଛେ ବୋଲିକରି ଭାବୁଛ ଆର୍ ଡରୁଛ କେଁ? ତମର ଘରବାଲା ବି ଆଇଛେ। ତମର ଘରବାଲା ଥିଲେ। ଦେଖି ନଉଛେ ତମକୁ, ମେର୍ହା ଆନି ଯିବା ଇହାଦେ ଦେଖୁ ତ। ଆଏ ତତେ କରିଦେମି କୁଟକୁଟି ଗୋ ଦୂତୀ, ତୁଇ ତ ସମ୍ବାରୁ ଘରର ଦୁଏ ଖଣ କାଲି ମାଇ ଛେଲପେଠି, ତୁଇ ତ କାଲି ମାଇ ଛେଲପେଠି। ମତେ ତୁମେ କୁଟକୁଟି କରବ। ଇଆଡ଼େ ସିଆଡ଼େ ନାଇଁ ଭୁଲା ହୋ। ହେଁ? ତମକୁ ଜାଣା ପଚରିଛେଁ ସେଟା କହ, ଚାରି ଯୁଗେ ବେଲେ ଜନ୍ମ ଚାରି ଯୁଗେ ମୁଇଁ କେନ୍ କେନ୍ ରୂପେ ଜନ୍ମ ହେନି, ମୋର୍ ମାତା ପିତା ମାନଙ୍କର ନାଁ କାଏଁ ନା? କାଏଁ ନା? ଚାରି ଯୁଗର ଜନ୍ମ କଥା ଟିକେ କୁହ, ତାପରେ ଭିଟ୍ ସାକ୍ଷାତ ହେମା। ତାରପରେ ଯା କଥାବାର୍ତ୍ତା ଆଗକେ ଯିବା ବୋଲଛେ। ହଁ, ହଁ। ଆଗୋ ଲଲିତା ଦୂତୀ ଆସିଅଛି ମୁହିଁ ଆଦ୍ୟ ଜନ୍ମ କଥା ଶୁଣ ମା ଧଇ। ହଁ, ହଁ। ଆଗୋ ସତ୍ୟରେ ଗୋଲକପୁରେ ଜନମ। ଆଗୋ ସୁନୀତି ବୋଲି ଅଛି ମୋର ନାମ ଗୋ, ଅଗ୍ନିକା ଋଷି ମୋର ପିତା। ହଁ, ହଁ। ଆଗୋ ସତ୍ୟରେଖା ବୋଲି ଗୋ, ପିଲା ମୋର ମାତାଙ୍କର ନାମ। ହଁ, ହଁ। ମାଘ ମାସରେ ଜନମ, ମାଘ ମାସରେ ଜନମ ଶ୍ରୀପତି। ଶୁକ୍ଳ ଦ୍ୱାଦଶୀ ସେ ତିଥି, ଶୁକ୍ଳ ଦ୍ୱାଦଶୀ ସେ ତିଥି ଶ୍ରୀପତି। ଆଗୋ ପିଲା। ହଁ, ହଁ। ସତ୍ୟ ଯୁଗେ ଗୋଳକ ଧାମରେ ଜନ୍ମ ହେଇଥିନି। ମୋର୍ ନାଁ ହେଲା ଯେ ସୁନୀତି। ହଁ, ହଁ। ମୋର୍ ପିତା ହେଲା ଯେ ଅଗ୍ନିକା ଋଷି। ହଁ। ମୋର୍ ମାତା ହେଲା ଯେ ସତ୍ୟରେଖା। ସତ୍ୟରେଖା। ଇଟା ହେଲା ସତ୍ୟ ଯୁଗର କଥା। ଆଉ ମାଘ ମାସେ ଜନ୍ମ ହେଇଥିଲ। ଏ ବେଲେ ସମିତି ହେଇଥିଲ। ସମିତି ନାଇଁ ସେ। ସୁନୀତି, ସୁନୀତି। ସମିତି ହେଇଥିଲା, ଏ ବେଲେ ସରପଞ୍ଚ ଇଥର ହେବା। ହଁ, ଆସିଗଲା ତ୍ରେତୟା। ମାଘ ମାସରେ ଜନ୍ମ ହେଇଥିଲି, ଶୁକ୍ଲ ଦ୍ୱାଦଶୀ ତିଥି ଲାଗିଥିଲା, ଜନ୍ମଟା ହେଇଥିଲି। ହଁ, ହଁ। ଆଗୋ ତ୍ରେତା ଯୁଗରେ ଅଯୋଧ୍ୟା ନଗରେ ଜନ୍ମିଲି ସୁବର୍ଣ୍ଣ ସୀତା ରୂପରେ। କାଁ ବଏଲ? ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା ରୂପେ ଜନ୍ମିନି ଅଯୋଧ୍ୟା ନଗରେ। ଅଯୋଧ୍ୟା ନଗରେ ଯେତେବେଳେ ଅଶ୍ୱମେଧ ଯଜ୍ଞ ହେଇଥିଲା, ସେଇ ସମୟରେ ହେଇଥିଲ। ତ ମା ଦୂତୀ ଗୋ, କହ ଗୋ। କେତେ ମୋହନ କେତେ ରତି ସୁନା ଆଣିକରି ଗଢ଼ିଥିଲେ। ସେ ସୁନା ମାନେ କାଁ କାଣା ହେଇଥିଲା? ଆଜି ଛାଡ଼ାତି ନାଇଁ ନ ସଖା। ଛାଡ଼ାତି ନାହିଁ। ଯେତେବେଲେ ସୁବର୍ଣ୍ଣର ପିତୁଲା ବନେଇଥିଲେ। ହଁ, ହଁ। କେତେ ସୁନା ଲାଗିଥିଲା। କେତେ ମହନ କେତେ ରତି ଆଣିଥିଲେ। ସେ ସୁନାଟା 22 ମହନ 7 ରତି ସୁନା ଆଣିଥିଲେ। 22 ମହନ। ହନୁମାନ ନିଜେ ଯାଇକରି କିଷ୍କିନ୍ଧ୍ୟାରୁ ସୁନାଟା ଆଣିଥିଲେ। ସୁନା ଆଣିଥିଲେ। 7 ମହନ 7 ରତି ସୁନା ସୁବର୍ଣ୍ଣ ପିତୁଲାରେ ଲଗା ହେଇଥିଲା। ହଁ, ହଁ। ବଚଲା 15 ମହନ। 15 ମହନ କାଣା? 15 ମହନ ଯେତେବେଲେ ବଚିଗଲା, ହଁ, ହଁ। 5 ମହନକେ ଗଲାଥି ପିନ୍ଧବାର ହାର ବନେଇଥିଲେ। ହାର ବନେଇଥିଲେ। ହାର ବନେଇ କରି ହନୁମାନ ନିଜେ କାରିଗର ହେଇଥିଲେ। ହଁ, ହଁ। ହନୁମାନ ନିଜେ ଗଢ଼ିଥିଲେ। କାଏଁ କରି ବୋଇଲେ ସର୍ବପ୍ରଥମରେ ସୀତା ମାତାକେ ଅଶୋକ ବନେ ହନୁମାନ ଲେଖା ଯାଇକରି ଦେଖିକରି ଆଇଥିଲେ। ହନୁମାନ ଦେଖିଥିଲେ। ସେମାନକେ ସୋର କରି କରି, ଭାବି ଭାବି କରି, ସୋର କରି କରି ତାଙ୍କର ପିତୁଲାକେ ବନେଇଥିଲେ। ହଁ, ହଁ। ଯେତେବେଲେ ବନାଲେ, 5 ମହନକେ ହାର ବନେଇ କରି ସୁବର୍ଣ୍ଣ ସୀତାର ଗଲାରେ ପିନ୍ଧେଇଥିଲେ। ହଁ, ହଁ। ଆର୍ ରହିଗଲା 10 ମହନ ସୁନା। 10 ମହନ ସୁନା। ସେ 10 ମହନ ସୁନାକେ ଆମେ ଗହନା ବୁଟା କନୁ, ଆର୍ ତ ମାମୁ ଘର ସାଙ୍ଗେ ଚଲୁଛୁ ନାଇଁ ଗୋ ମାମୁ। ନାଇଁ, ନାଇଁ, ହେନ୍ତା ବୋଇଲେ ନି ହୁଏ। ତମେ ଗହନା ବୁଟା କରି ଖାଇଦେଲ। ହଏ। ଏବେ ତ ଲାଖେ 5 କି ଲାଖେ 6 ପଲେଇ ଗଲା। ନାଇଁ, ନାଇଁ, ସେ 10 ମହନ ସୁନା କାଣା ହେଇଥିଲା ଯେ, ଇଟା କଥା କହ। ହଁ, ହଁ। 10 ମହନ ସୁନାକେ ପାଞ୍ଚ ଭାଗ କଲେ, ସବୁ ଦୁଇ ଦୁଇ ମହନ କଲେ। ହଁ, ହଁ। ପାଞ୍ଚ ବଟା ଯେତେବେଲେ କରିଦେଲେ, ହଁ। ଦୁଇ ବଟାକେ ହନୁମାନ ଫେର ତାଙ୍କର ବାହୁଟି କରିଥିଲେ। ବାହୁଟି କଲେ। ଦୁଇ ବଟା ବୋଇଲେ ଦୁଇ ଦୁଇ ମହନକେ ଚାର ମହନ ହେଲା। ଚାର ମହନ ହେଲା। ଚାର ମହନକେ ଗୁଟେ ଗୁଟେ ହାତେ ଦୁଇ ଦୁଇ ମହନ, ଦୁଇ ଦୁଇ ମହନ କରି ଦୁଇଟା ବାହୁଟି କଲେ। ବାହୁଟି କଲେ। ହଁ, ହଁ। ତିନ ମହନକେ ତାଙ୍କର କିରଟି କଲେ, ମୁଡ଼େ ଯେନ୍ ପିନ୍ଧସନ୍ କିରଟି। ହଁ, ହଁ। ରହିଗଲା ତୁମର କେତେ? 10ରୁ ଯଦି 7 ଗଲା ବେଲେ? 7 ଗଲା 3। 3 ମହନ ବଚଲା। ହଁ। 3 ମହନ ସୁନାକେ କାଏଁ କଲେ, ଦିନେ ରାବଣ ଆସିକରି 2 ମହନ ସୁନା ଚୁରେଇ ନେଇଥିଲା। ହଁ, ହଁ। ସେ 2 ମହନ ସୁନା ଯେତେବେଲେ ଚୁରେଇ ନେଲା, ରାବଣ ତାର ସିଂହାସନ ବନେଇଥିଲା 1.5 ମହନକେ। 1.5 ମହନକେ। 1.5 ମହନକେ ବନେଇଥିଲା ସିଂହାସନ। ହଁ। ଅଧା ମହନ ଯେନ୍ଟା ବଚିଥିଲା ତାର ସୁବର୍ଣ୍ଣ ଲଙ୍କାରେ ଲଗେଇଥିଲା। ଗୁଟେ ମହନ ଲାଷ୍ଟକେ ବଚିଗଲା ଯେ ଗୁଟେ ସୁନାରୀକେ ଦେଇଥିଲେ, ସେଟା ହନୁମାନ ନିକରେ ନିଜେ ଦେଇଥିଲେ। ସେ ସୁନାରୀର ନାଁ ହଉଛେ କାଶୀ। କାଶୀ। ବାବୁ ଗୋ, ହଁ, ହଁ। ଆଗୋ ତ୍ରେତୟା ଯୁଗରେ ଅଯୋଧ୍ୟା ନଗରେ ଜନ୍ମିଲି ସୁବର୍ଣ୍ଣ ସୀତା ରୂପରେ। ଆଗୋ ସୀତା ବନବାସ କାଲେ ମୋହନ, ଅଶ୍ୱମେଧ ଯଜ୍ଞ କାଲେ ଶ୍ରୀରାମ ଗୋ ଧରିଥିଲ ମୋର ହାତ। ମୋର ଡେନା ଧରିକରି ଚିପି ଦେଇଥିଲେ ଯେ ଡେନା ଶୁଖି ଯାଇଛେ ତାଲି ଦେଖୁଛ। ଓ, ଶୁଖିଛେ ପୁତା। ହେ ଗୋ। ଶୁଖିଛେ, ଶୁଖିଛେ। ସତ୍ ନି କରବା। ହଁ, ଶୁଖିଛେ। ଆଗୋ ଧରିଥିଲ ମୋର ହାତ, ଆଗୋ ବୈକୁଣ୍ଠ ଯିବାରେ ଗୋ, ପିଲା କହିଲ ମୋ ଠାରେ। ଆରେ ଦ୍ୱାପରେ ହେବା ମିଲନ ଦୁଇ ଜନ, ମନ କର୍ଣ୍ଣ ଦେଇ ଶୁଣ ଗୋ। ଆଗୋ ବାବୁ। ହଁ, ହଁ। ଇଟା ହେଲା ମୋର ତ୍ରେତୟା ଯୁଗର କଥା, ଯେତେବେଲେ ମତେ ସୁବର୍ଣ୍ଣ ପିତୁଲା ବନେଇକରି ସୁବର୍ଣ୍ଣ ସୀତା ବନାଲ। ହଁ, ହଁ। ଆର୍ ସେ ଯୁଗେ ମତେ ତୁମେ ଜୀବଦାନ ଦେଇକରି, ତୁମେ ବଚିଥିବ, ଦ୍ୱାପର ଯୁଗେ ଭେଟ ହେମା ବଲ। ଆର୍ ବରଦାନ ଦେଇକରି, ଆର୍ ମତେ ବରଦାନ ଦେଇକରି ସ୍ୱର୍ଗକେ ଯାଇଥିଲ। ଯେ ଧନ ଗୋ, ଦ୍ୱାପର ଯୁଗେ କାଣା ହେଲ? ଦ୍ୱାପର ଯୁଗେ ମୁଇଁ କାଣା ହେଇଥିଲି? କାଣା ହେଲ? ଦ୍ୱାପର ଯୁଗେ ଆର୍ ଏଟା ତ ଦ୍ୱାପର ଯୁଗ ଚାଲିଛି, ଦ୍ୱାପର ଯୁଗ ଅଛି। ଆଗୋ ଦ୍ୱାପରେ ଜନ୍ମିଲି ହିଙ୍ଗୁଳା ଗ୍ରାମେ, ଲଲିତା ନାମ ବହିଲି ଏ ସ୍ଥାନେ। ଆଗୋ ସୁରସେନ ବୋଲି ମୋହର ପିତା, ଗନ୍ଧର୍ବୀ ଅଟଇ ମୋହରି ମାତା ଗୋ, ନୀଳସେନ ମୋର ପତି। ଇ ତମର ମା ଗନ୍ଧରୀ ଏ? ତୁମର ମୁଡେ ତମକୁ ମୋର ମା ଗନ୍ଧରୀ ବୋଲଛେ ଗୋ। ଇ ଜନ୍ କହେଲା। ଗନ୍ଧର୍ବୀ ବୋଲୁଛେ, ଗନ୍ଧର୍ବୀ। ମୁଇଁ ତୋର ମା ଗନ୍ଧରୀ। ମୋର ମା ଗୁଟେ ଗନ୍ଧା କେ ଗୋ, ଏ ମା ଗୋ। ଏ ମୋର ଭିତରକେ ବି ଶୁଣୁଥିଲା, ମୁଇଁ ମନା କରିଦେଲି, ମୋର ଭିତରକେ। ଆଗୋ ବାବୁ, ଆଗୋ ପିଲା। ହଁ, ହଁ। ଆଗୋ ଦ୍ୱାପରେ ଜନ୍ମିଲି ହିଙ୍ଗୁଳା ଗ୍ରାମେ, ଲଲିତା ନାମ ବହିଲି ଏ ସ୍ଥାନେ। ଆଗୋ ସୁରସେନ ବୋଲି ମୋହର ପିତା, ଗନ୍ଧର୍ବୀ ଅଟଇ ମୋହରି ମାତା ଗୋ, ନୀଳସେନ ମୋର ପତି। ହଁ, ହଁ। ଆଗୋ ହସ୍ତା ଚନ୍ଦ୍ରବାରେ ଜନମ ଲଭିଲି। ତତେ ବୁଝାଇ କହିଲି ବାପ ଧନ ଗୋ, ବୁଝ ଦେଇ କରି ମନ। ଆଗୋ ବାବୁ। ହଁ, ହଁ। ଆଗୋ କଲିରେ ଭଲାଟ ନଗରେ ଜନମ, ରମ୍ଭା ଦେବୀ ଅଟେ ମୋହରି ନାମ। ଆଗୋ ସୁରେଶନ ବୋଲି ମୋହର ପିତା, ସୁଶାନ୍ତା ବରିଣ ମୋହରି ମାତା ଗୋ, ଆଷାଢ଼ ଶୁକ୍ଲ ସପ୍ତମୀ। ଆଗୋ ହସ୍ତା ଚନ୍ଦ୍ରବାରେ ଗୋ, ପିଲା ଜନମ ଲଭିଲି। ତତେ ବୁଝାଇ କହିଲି ବାପ ଧନ, ଲେଖେ ବିବିଷଦ ହୀନ ଗୋ। ହେଲା ଗୋ ବାବୁ। ହେବାଟା ହେଲା ଗୋ ସଜନୀ। ହଁ।